कि डेकोरेशन होती वाह एटा यात्रा एंट्री देखो केते सुंदर डेकोरेशन होती मस्त सजाई यात्रा बहु मात्रा शेयर करेंगे एमानक ऐड करी खोजी खोजी मोर आसु मो पैसा केते बेले तो हट होती तो केते बेले आज दुख को करीबी जीवन साथी बापा जानी किसी काम करूनी बादल मत भाई जति माने एमिति आंदोलन करिवे ताले हम बेपार गाटा होई जीवो हम मान सम्मान सपाटी रे बितुरे किछि कर बादल आलो तो भाई रास्ता रे मुंड टकी चली मारी ए मो कोछि सुना सेठ सिगरेट सम्मान एकटा मोदा बटी उठाई दियंतु आलो हेले तान होले कोन करिवो तू आलो हेले आंदोलन चलिवो आंदोलन तू करिवो एठी आंदोलन कले किछि फायदा पाइबोनी कारण एठी आईन मत आईन कानून जे तमे मो हाथ उठारे तमे माने मार कोन करिवो बे ए सब 24 घंटा भीतर जे तू ए आंदोलन ओहरी न आसो मुक्त अवस्था रे पार बजे देबी खबर दउछ सुन अच्छा सामान्य गोटे कुली मजूरी है तू मो विरुद्ध उत्तोलन करुचु दरकार पड़े ताले मो जीवनटा मु दे देबी बसे हेले आंदोलन रु मु टिके भी हरि जे देश अगर कहूची भलरे आंदोलन रु हरि जा जेते जहा कहिले भी ए आंदोलन मु टिके भी पछो घुंचीबिनी ए मु पैसा केते बेले नह ताती तो आउ केते बेले कालो पैसा छी तुम कालो पैसा के रूप को देखिनु सुरुजा एमिति कालो पैसा को आसीबो सृष्टिटा को ध्वंस कर देबो सृष्टि पछे ध्वंस होई गयो तथापि आंदोलन मकवे होरी जेबुनी आउटे बितो मुंडटा किडा कना ए बादर एमन को बाड़े एठु बाहर करते मु देखिबी एमन कोन करिवे अरे गुटे पिस्तल तो छोटा हो जाए सभा भितरे तू कौटी अचु रे भाई मु तते खोजी पाउनी रे भाई मु तते खोजी पाउ
ସୃଷ୍ଟି କରିପାରେ ମୁଁ ଚାହିଁଲେ ନିଅ ଜାଳି ସୂର୍ଯ୍ୟଟାକୁ ହାଣି ଦି ଖଣ୍ଡ କରିଦେ ୟାକୁ ମାରି ଆମ ମତ ଯୁକ୍ତରେ ପୂର୍ଣ୍ଣାହୁତି କରି ମତେ ଆପଣ ଛାଡ଼ି ଦିଅନ୍ତୁ ମୁଁ ଆପଣଙ୍କ ହାତ ଯୋଡୁଛି ଆପଣଙ୍କ ଗୋଡ଼ ଯୋଡୁଛି ମୋ ପଇସା କେତେବେଳେ ଢହ ଢହ ତାତି ତ ଆଉ କେତେବେଳେ କାଳ ପଇସା ଭାଇ ପୋଲିସ ଶୁଣୁ ଯା ମୁଁ ତତେ ଏଠି ଛାଡ଼ି ଦେଇ ଯାଉଛି ହେଲେ ଶୁଣ ମଦ ପାଇଁ ତୁ ଆନ୍ଦୋଳନ କରୁଥିଲୁ ନା ମୁଁ ତତେ ସେଇ ମଦ ପିଆଇ ପିଆଇ ମାରିବି ଆଉ ଯଦି ପରିସ୍ଥିତିରେ ମୁହଁ ଖୋଲୁ ତାହେଲେ ତା ପରିବାରଟାକୁ ମୁଁ ସ୍ମାସ କରିଦେବି ମୋ ପଇସା କେତେବେଳେ ଢହ ଢହ ତାତି ତ ଆଉ କେତେବେଳେ କାଳ ପଇସା मोरी पाई आज एटी कुड़ कुड़ सब मोरी पाई आज एटी सबर पहाड़ मु आज एटी सबर पहाड़ ऊपर छिड़ा ए बढ़िया भाई सब भीतर तू कौटी अच्छु रे भाई मु तो देखोची पाऊनी रे भाई मु तो देखोची पाऊ कोण सब के मारी अरे पचास चुपरा एमान को के मारी मुक ना कौन ओहो आसामी मते बहुत दूर जाई नथिबो जता शीघ्र ताको धरिबा पय पड़िबो मोरी पाई आज ये घटना मोरी पाई आज एठी कुड़ कुड़ सब मु आज एठी सबर पहाड़ ऊपर छिड़ाई दरकार नहीं एमती आंदोलन करवा दरकार नहीं बड़ लोक विरुद्ध रे जीवा कहीं ना कथारे परा अच्छी बड़ लोक को केबे उत्तर नहीं जदि दरकार पड़े जदि दरकार पड़े मु बरं दुख को जीवन साथी करी बंची एमती आंदोलन हुआ केबे करी आज दुख को करीबी जीवन साथी बाबा जानी जानी
କି ବଞ୍ଚିବି ଏମିତି ଦୁଃଖକୁ କରିଛି ଜୀବନ ସାଥୀ ଦୁଃଖକୁ କରିଛି ଜୀବନ ସାଥୀ କହିବାକୁ କିଆ ଡରିବି ସତ କହି ପଛେ ମଲେ ମରିବି ମତେ ଏତିକି ଶିଖା ସାଇ ହେ ମାରା ଧନ ଜନ ଲୋଡ଼ା ନାଇ ହେ ଧୋ ବୈଶାଖ ଡହ ଡହ ତାତିରେ ଭୂଇଁର ପାଦ ରଖିବାରୁଥାଏ କିଛି ଶୁଣିନି ଝିଅଟାଣେ ଖରାରେ ଛିଡ଼ା କରିଦେଲି ମୋ ଝିଅଟା ସେମିତି କିଛି ଭୁଲ କରୁନଥିଲା ସାମାନ୍ୟ ପଦେ ମିଛ କହିଥିଲା ମୋ ପକେଟରେ 5 ଟଙ୍କା ଚୋରି କରି ଗୁପଚୁପ୍ ଖାଇ ଦେଇଥିଲା ଆରେ ଯାହାକୁ ଯେତେ ପଚାରିଲେ କେହି ମାନିଲେନି ଶେଷ ତ ଜାଣିକ ବୋଲି ତପୁ ଚୋରି କରିଛି ବୋଲି ମୁଁ ତାକୁ ଶାସ୍ତି ଦେଇଦେଲି ସେଇଦିନଠାରୁ ମୋ ଝିଅ ପାଟିରୁ ସତ ଛଡ଼ା ମିଛ ବାହାରେନି ପିଲାଟି ଦୂର ଗାଁକୁ ଦେଖି ଆସିଛି ଏ ଗାଁ ଲୋକମାନଙ୍କ ଭିତରେ ଏମିତି ଭାଇଚାରା ବଳ ଥିଲା ଯେ କେହି ଗାଁ ଭିତରେ ଝଗଡ଼ା ଲାଗୁନଥିଲେ ଏବେ ଆମ ଗାଁକୁ ପୋଲିସ ଗାଡ଼ି ଦୌଡ଼ୁଛି କେମିତି ବଦଳି ଗଲେ ଗାଁର ଲୋକମାନେ କେମିତି ବଦଳି ଗଲା ସମାଜ ସାର୍ ମୋତେ ବଞ୍ଚେଇ ଦିଅନ୍ତୁ ସାର୍ ମୋ ପଛରେ ପୋଲିସ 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 କାହିଁ ତମ ପଛରେ ପଡ଼ିଛି କ'ଣ କରୁଛ ତମେ ସାର୍ ଆପଣଙ୍କୁ ଦେଖିଲା ପରେ ମୋ ପାଟିରୁ ଆପେ ଆପେ ସତ କଥାଟା ବାହାରି ଯାଉଛି କ'ଣ କରିଛି ମଦ ଭାଟି ପାଇଁ କିଛି ଲୋକଙ୍କ ସାଥିରେ ସାର୍ ଗଣ୍ଡଗୋଳ ହେଲା ଆଚ୍ଛା। ଏମିତି ମାରପିଟ ହେଲା ମୋ ଭାଇ ରାଗରି ସେମାନଙ୍କ ଉପରେ ଗାଡ଼ି ମଡ଼େଇ ଦେଲା ପୋଲିସ ସନ୍ଦେହ କରୁ ସେ ଲୋକମାନଙ୍କୁ ମୁଁ ମାରି ଦେଇଛି ବୋଲି ମୋତେ ଟିକେ ଲୁଚି ଦିଅନ୍ତୁ ସାର୍ ପ୍ଲିଜ୍ ମୋତେ ଟିକେ ତମେ କ'ଣ ଭାବୁଛ ମୋ ଘର ଭିତରେ ଲୁଚିଗଲେ ପୋଲିସ ତମ ସନ୍ଧାନ ପାଇବନି ପୋଲିସ ତମ ସନ୍ଦେହ କରିଛି ମାନେ ଆଜି ନହେଲେ କାଲି ନିଶ୍ଚୟ ଆରେଷ୍ଟ କରିବ କିଛି କରିପାରିବନି ରାତି ପାଇବା ପୂର୍ବରୁ ମୁଁ ବୋର୍ଡର କ୍ରସ୍ କରିଯିବି ତାପରେ ମୋ ଭାଇ ଟଙ୍କା ଦେଇ ପୋଲିସ ଡିପାର୍ଟମେଣ୍ଟକୁ କିଣି ନେବ ଟଙ୍କା ଦେଇ ତମେ ହୁଏତ ପୋଲିସକୁ କିଣି ନେଇ ପାର ହେଲେ ଟଙ୍କା ଦେଇ କେବେ ଭଗବାନଙ୍କୁ କିଣି ପାରିବନି ଭୁଲ କରିଛ ପୋଲିସକୁ ସରେଣ୍ଡର କରିଦିଅ ଏମିତି କେତେ ଦିନ ଟଙ୍କା ଦେଇ ସମସ୍ତଙ୍କୁ କିଣି ନେବ ଚାଲ ଚାଲ ଏଠୁ ଆମ ଘରେ ତମକୁ ଜାଗା ମିଳିବନି କାହିଁକି ଜାଗା ମିଳିବନି ମୁଁ ସବୁ କଥା ଶୁଣୁଛି କେତେ ଭରସା କରି ପିଲାଟା ଆମ ଘରକୁ ଆସିଛି ଆମେ କହୁଛୁ ବିଦା କରିଦେବା ବୋଉ ସେ ସତ କହୁଛନ୍ତି କି ମିଛ କହୁଛନ୍ତି କିଏ ଜାଣେ ତା ଛଡ଼ା ଆଇନାକିରେ ସେ ଦୋଷୀ ବଦଲକୁ ସାହାଯ୍ୟ ନ କରି ବରଂ ପୋଲିସକୁ ସାହାଯ୍ୟ କରିବା ଆମର ପ୍ରଥମ କର୍ତ୍ତବ୍ୟ ବୋଉ ମୁଁ କିଛି ଭୁଲ କହୁନି ବାଦଲକୁ ସାହାଯ୍ୟ କରିବା ଅର୍ଥ ପରୀକ୍ଷାରେ ପୋଲିସକୁ ମିଛ କହିବା କାହିଁକିନା ସେ ଆମ ଘରକୁ ଆସିପାରନ୍ତି ଆସ ପୋଲିସ ଏ ଅଞ୍ଚଳ ଗରି ମାଟି ସମସ୍ତେ ଜାଣିଛନ୍ତି ତୋ ବାପା ସତ ଛଡ଼ା କେବେ ମିଛ କହନ୍ତିନି ଜୀବନ ସାରା ସେ ସତ କହି ଆସିଛନ୍ତି ଆଜି ପ୍ରଥମ ଥର ପାଇଁ ମିଛ କହିଦେବେ ଏଥର ମହାଭାରତ ଅସୁଧ ହେଇଯାଉଛି ତାକୁ ଖବର ଚାକିରି କରିଛି ଯଦି ବାଦଲକୁ ସାହାଯ୍ୟ କରାନଯାଏ ଆମ ଅଭିକି ଚାକିରି ବାହାର କରିଦିଅନ୍ତି ତମେ ପରା ସମସ୍ତଙ୍କୁ ଶିଖେଇଛ ଆମ ଗାଁ ତ ବଢ଼ିଆ କଥା ସତ କହିବାକୁ କିଆ ଡରିବି ସତ କହି ପଛେ ମଲେ ମରିବି ଆଜି ତମେ କେମିତି ମିଛ କହିବ ବାପା ବାପା ଆଜି ବି ତମର ସେଇ ମାଡ଼ ମୋ ପିଠିରେ ଦାଗ ହେଇ ରହି 5 ଟଙ୍କା ପାଇଁ ମାଡ଼ ସହି ନ ପାରି ଅଣ୍ଟା ମଝିକୁ ବସି ଆସିଲା ଯେ ସେ ବି ବାଦ ପଡ଼ିଲାନି ତଥାପି ତମ ରାଗ ଶାନ୍ତ ହେଲାନି ଯେ ମତେ ନିଜ ଘରରେ ଠିଆ କରେଇ ଦେଲ ଆଉ ଆଜି ତମେ ମିଛ କହିବ ହଁ ମୁଁ ମିଛ କହିବି ମୋ ଭିର ଚାକିରି ଚାଲିଯିବା ଭୟରେ ନୁହଁ ମୋ ପିଲାଦିନର ଋଣ ସୁଝିବା ପାଇଁ ମୋ ବାପା ଖୁବ୍ ଗରିବ ଥିଲେ ଦିନକୁ ଦିନ 2 ମୁଠା ପେଟ ପାଇଁ ଦାନା ଯୋଗାଡ଼ କରିପାରୁନଥିଲେ ଏଇ ବାଦଲ ବାପା
এই বাদল বাবা নিজের খাই তা খাইবাণী মতে দিয়েছে পাঠ পড়িয়া পাই মতো বহিকতা যোগাইছি যদি বাদলকে সাহায্য ন করে তাহলে আরো পরে সাঙ্গর আত্মাটা বহুত কষ্ট পাইব রে এই তো মতো কিছু কহ না আজ দিনক পাই এই থরক পাই মু মিছ কহিবি ସେମିତି ହେଲେ ତମ ନୀତି ଆଦର୍ଶରେ କଳଙ୍କ ଲାଗିଯିବ ବାବା লাগি যাও কলঙ্ক ତମ ତାରି ପାଖରେ ପୃଥିବୀ ତମକୁ ସମାଲୋଚନା କରିବ କର ପଛେ ସମାଲୋଚନା ତଥାପି କହିଛି ଦେବୁ ମୋ ପାଇଁ ଆଜି ବି ତୁ ମିଛ କହିବୁ ବାଦଲ ଭିତରକୁ ଯା ଆରେ ଘର ଭିତରେ ଯା କୁଆଡ଼େ ଗଲା ସେ ଆସାମୀ କୁଆଡ଼େ ଗଲା ଆପଣ କାହାକୁ ଖୋଜୁଛନ୍ତି ଇଆଡ଼େ ଗୋଟେ ଆସାମୀ ଆସିଲା ନାଇଁ ସେମିତି ଲୋକ କେହି ଆସିନାହାନ୍ତି ଆପଣଙ୍କ ଯଦି ସନ୍ଦେହ ହଉଛି ଆପଣ ଆମ ଘର ସର୍ଚ୍ଚ କରିପାରନ୍ତି ନା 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 ଏତେ ସର୍ଚ୍ଚ କରିବାର କିଛି ନାହିଁ ମୁଁ ଜାଣେ ଆପଣ ମାନେ ମିଛ ଛଡ଼ା ସତ କୁହେ ସତ ଛଡ଼ା ଆସିଛୁ ରୋଜ ସାର୍ ମୋ ବୋଉ ମିଛ କହୁଛନ୍ତି ଆସାମୀ ଆମରି ଘର ଭିତରେ ଲୁଚି ରହିଛି ଯାଆନ୍ତୁ ସାର୍ ତାକୁ ଭିତରେ ଆରେଷ୍ଟ କରି ନେଇ ଆସନ୍ତୁ ସବୁ ତା ମିନକ ମିଛ କର କାହିଁକି ମିଛ କହି ସତ କହିଦେଲୁ अरे लेने बापा सत छड़ा मिछ मु कहि पारिलेनी सत कहबा को तमे मते एमेते अभ्यास रे पकई देछो जे सत छड़ा मिछ मो पाटे रो बाहर लानी सेति भाई तमे मते क्षमा कर दियो बापा क्षमा कर दिया বাদল হারিগলি বাদল ମୋ କଥା ମୁଁ ରଖିପାରେନି ସେଥିପାଇଁ ତମେ ମୋତେ କ୍ଷମା କରିଦେବ କାହିଁକି ସାର୍ କାହିଁକି ପଛରୁ ଡାକି ଏ ବାଦଲର ମନଟାକୁ ଖରାପ କରୁଛନ୍ତି ମୁଁ ଟିକେ ସାର୍ ଜେଲରୁ ଫେରି ଆସେ ଆପଣଙ୍କ ସହିତ କଥାବାର୍ତ୍ତା ଏ ବାଦଲଟା ହଉଛି ଚାରି ଦୌଡ଼ି କଟା ମୁଁ ଯଦି ତମ ଚାରି ଦୌଡ଼ିକୁ କାଟି ନ ଦେଇଛି ତାହେଲେ ମୋ ନା ବାଦଲ ନୁହଁ ଆସୁଛି बादल ମାଉସୀ କାହିଁକି ଆଉ ପଛରୁ ଡାକୁଛ ମାଉସୀ କାହିଁକି ପଛରୁ ଡାକି ବାଦର ମନଟା ଖରାପ କରିଦଉଛ ମୁଁ ଜେଲରୁ ଫେରେ ପାଖରେ ବସିବା କଥା ହବା ତାପରେ ଯାଇ ଯେ କଥା ମୁଁ ବାଦ କହିଲେ ବିଜୁଳି ବସିଲେ ଘଡ଼ଘଡ଼ି ହେ ତବୁ अबे छोड़ सामने घटो घटे मो तो दर किरोसिन ढालिया लगे देबी छत को छत तू जदी मारी जाओ तो भलो कथा आ जदी बच्ची रहिलु ताले कांदी कांदी कहिबो दुख को करिछि जीवन साथी पाप जानिबी कि पूजा जानिबी धुआ खाली धुआ सेलियाले पूरी पाप जानिबी कि पूजा जानिबी धुआ खाली धुआ सेलियाले पूरी सरे नाइलो যন্ত্রণার সুর মনোধরে বিশুনাই এমতি বচিবি এমিতি দুঃখ করেছি জীবন সাথী দুঃখ করেছি জীবন সাথী দুঃখ করেছি জীবন সাথী দুঃখ করেছি জীবন সাথী ते बड़े भूल कर देले जे मो मो मते जीवन रे मारे दबो बोली कहउछि नाही मु किछ भूल करिनी पर मो कहबी मो जीवन रे हजार भूल भीतर मो गोटिया ठीक करिछि କୋଉ ମନ୍ଦିରର ଘଣ୍ଟା ଆଳତିରେ ତୋ ନାଁ ଉଚ୍ଚାରିତ ହବ କୋଉ ଶାସ୍ତ୍ର ପୁରାଣରେ ତୋ ନାଁ ଲେଖାଯିବ ଚୋପେଇଗଲୁ କାହିଁକି
अरे मो प्रश्न उत्तर दे रास्ता देखिए सिर्फ बादल को पुलिस अरेस्ट कर नहीं गला तू सत कही देलु ए पुलिस डिपार्टमेंट तो बेकर फुलमाला पकेइबो ना तम थारे सुना मुकुट पिंदे ये सहर सुना बुलेइबो ए अभी तो भी मते बोल बुझुछु भूल बुझुनी लो अपा तोरी कथा को मु भाबुची बादल मझिया भाई बसंत चंपत राय को तू भलो पाउछु आ ए कथा जानि सारी अपरे बसंत तोते बाहा बाबाई राजी हेबे तो ये भी नहीं तो जमा व्यस्त होनी बसंत बसंत केबे मते बोल बुझिबेनी काहे कि ना से गुंडा बदमाश माने को घुणा करंती घृणा करंती सत किंतु बादल ताको निज रक्तर भाई अभी निज रक्तर भाईटा निजर हबनी गुटे परजय निजर हब केमिति अभी आज तू बसंत तो पाई हेई गले दूर आकाशर जन्म अभी आ तू ताको पाई हेई गलो कौ एक गोबर गाड़ियार कई फुल पानी में फुटिबु पानी में मेई दिबु आज तू बसंत भाई तो गुटे स्वार्थपर झियो स्वार्थपर झियो स्वार्थपर झियो अभी मत बोले जाची बोले मु तुमको जाबड़ा टाइम मार देली भाई मु किसी बोल करनो जा कर तो ठीक करछ आ मु जा चाहतली ता पाई गली तामाने तमे पूरा पूरी बुझी गलणी बुझी गलेनी मु तुमको जेतिकी भल पाए तमे मते सेतिकी भल पाओ हो ना आ सेई अधिकार नै मु तुमको मारिबा को जाउतली हेले बसंत मो मनर आशंका रे कळाहंडिया मेघटा घटी आसिलानी आमी तळितबा स्वप्नर से कळाहंडिया मेघटा भांगी दबनी तो नहीं तुम ठार स्नेह ममता पाई साला परे हम जानि छी तुम मते बहुत भल पाओ मु भी तुमको बहुत भल पाए जानि छ हां तापरे तुम मोर प्रेमिका थिलो आज तुम मोर स्त्री प्रेमिका नहीं नहीं पूरा स्त्री सिंदूर काई देई देबी आज केते बेली भी छानिया बोली मो अपेक्षा करि पारिबिनी कोया को दरकार ना नहीं मु पारिबिनी निश्चय परिबो पारिबिनी कौन हूँ कहूच मा शुण मत भल्ला से शुण तामानी तमे मते किती भल पाओ जाकी तमे निज को निज संभाळी पारना का